ว่าเรื่องมิงลาวามิงลาวาชิทีนี้กูรู้บ่เนาะอินเทอร์วิวที่คุยไปแล้วตัวมั้ยโอเคอ่อปฐมาซงเมกอนนี่ตะคูอ่ะบ่เนาะญาติมาดีสตูดิโอ44บิโลไซบีตีเกียอ่ะแหละพี่รอบาจองจอยน์เกียอ่ะนี่บ่เนาะสตูดิโอ44 Facebook ก็เว้ยตีเกียอ่ะตีเจมแม้ดีเย็นกระเนี้ยวาธนาปาก็จอยน์จริงแกอ่ะไอ้เจ้าไม่รู้จอยน์ผิดตาบ่อือๆโอเคแล้วสุดที่อ่ะเมกอนนี่ตองอีกบ่เนาะดุติยะเมกอนอ่ะเจอดีอโกโรสตูดิโอ44มาลาบีตัดแต่เฉยมาสรุปရှင်ญาติฟีลลิ่งเลยอ่ะบิโลဖြစ်มั้ยလုံးဝပုတ်ပုတ်ပါပါပဲအရန်ကောင်းပါတယ်တင်ရတာလည်းလုံးဝပုတ်ပုတ်ပါပါလေးဆိုတော့လေစိတ်ထဲအရန်ကြီးမဖြစ်ပါဘူးโอเคဒါဆိုတတိယမိကောပေါ့နော်တတိယမိကောကကျတော့ဒီညီမ Street 44မှာပေါ့နော်အခုလိုဆရာလေးရှိရပေါ့နော်ဆရာလေးနဲ့တင်တဲ့အချိန်မှာအဘယ်လိုသဘောရလဲပေါ့အဆင်ပြေလားပေါ့ဘယ်လို comment တွေရောပေးခြင်းတွေလဲဟုတ်အဆင်ပြေရယ်ဆရာအနေနဲ့ကလည်းမိသားစုလိုပုံစံမျိုးပဲဆက်ဆံတာဆိုတော့လေစိတ်ထဲမှာဒီတိုင်းတင်တော့လာရင်ကိုပျော်နေတာအဲ့လိုမျိုးโอเคแล้วสนับสนุนเมกอนนี่ตะคูปะเนาะอนาคตเมกอนตะคูอ่ะจ้ะรอดีตินแนเนี่ยปะตัดไปแล้วปะเนาะญาติมาอกาตินแนเนี่ยมาอ๋อตะชายคณะนี่ก็ปะเนาะอะโลญาติไฉ่ได้อัจฉะเลยปะอะไรนี่เปาะๆไปป่าวญาติไฉ่ตาดีอ่ะอะกုံลงลงอ่ะ18อ่ะซีเนียร์ริยอบาลุลุบาเปาะๆเมี้หลุแลอศีปีเยบุตตะไรแลอายยายยังอศีปีเยโอเคแล้วสนับสนุนเมกอนนี่ตะคูปะเนาะอนาคตเมกอนอ่ะจ้ะรอဒီလူမျိုးပေါ့နော်ညီမမကြိုက်တဲ့အချက်လေးပေါ့သဘောမကြိုက်တဲ့အချက်လေးဆိုရင်ဘာလေးဖြစ်မလဲသဘောမကြိုက်တဲ့အချက်တော့မရှိပါဘူး 100% 100% ကြိုက်တယ်ပေါ့နော် okay အဲဒါဆိုလို့ရှိရင်နောက်ထပ်မိကောတစ်ခုပေါ့နော်နောက်ထပ်မိကောတစ်ခုကကြတော့ဒီ Studio 44မှာပေါ့နော်ညီမအခုလက်ရှိဘယ်တင်တန်းကိုဘယ်အတန်းကို join ထားရလဲပေါ့ဟုတ် foundation ပြီးထားပြီတော့ level 1တက်နေပါတယ်။ဩ okay level 1 join ထားပါဘောနော်။ okay ဗျာ။ဒါဆိုနောက်ဆုံးမိကွန်းလေးတစ်ခုမိပါဘောနော်။အဲညီမဒီ studio 44ကိုလာပြီးတော့မှအကမတင်ခင်ねဘောနော်။အကတင်ပြီးသွားတဲ့အချိန်မှာကိုကိုဘာတွေကွာခြားသွားရလို့ထင်လဲ။အကဟိုအခြေခံနဲ့စပြီးတော့အကုန်သိသွားတယ်။ပြီးတော့ဒါလိုမျိုးတချို့အကကွက်တီးဆိုရင်ကိုတင်ပြီးထားပြီဆိုတော့လေလောကလိုက်ကနိုင်တယ်အဲ့လိုမျိုး။ဒါအကောင်းဆုံးတိုးတက်မှုဘောနော်။ okay ကျေးဇူးများတင်ပါတယ်။ဟုတ်ရှင်